ଡାକିଲା ସମୟରେ ହଉ, ହଉ। ସାହୁ ପୁଅ, ଏପରି ଗୋଟିଏ ଜନ୍ତୁ ପହଞ୍ଚି ଆସିଛି ହୋ, ପ୍ରଭୁଙ୍କର ସମସ୍ତ ଭୋଗ ଫୋପାଡ଼ି ଦଉଛି। କଣ ହୋ? କିପରି ଜନ୍ତୁଟେ ଆସିଛି, ଟିକେ ଯାଅ ଦେଖି ଆସ, ଦେଖିବା। ଆରେ ଭାଇ, ଗୋଟେ ଜନ୍ତୁ। ହଁ, ଭଲ କରି ଯାଅ ହୋ। ହଁ ରେ ଭାଇ। ଆରେ ଭାଇନା ରେ, ଆସୁ ଆସୁ ଆସି ଯାଇଛି ଭାଇନା। ଆରେ ପଶୁ ପଶୁ ପଶି ଯାଇଛି, ବସୁ ବସୁ ବସି ଯାଇଛି ଭାଇନା, ଗୋଟିଏ ଜୀବ। ଆରେ ଆସୁ ଆସୁ ଆସି ଯାଇଛି, ପଶୁ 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 ଯାଇଛି, ବସୁ ବସୁ ବସି ଯାଇଛି ଗୋଟିଏ ଜୀବ। ହଁ, ହଁ, କିପରି ଜୀବ? ଆରେ ଏକେନ ଗୁଡ଼ିଆ ଚାରଟା ମୁଡ଼ିଆ। ଏକେନ ଗୁଡ଼ିଆ ଚାରଟା ମୁଡ଼ିଆ। ଏକଲା ହେଇ ବସିଛେ। ଏକଲା ହେଇ ବସିଛେ। ଏକେନ ଗୁଡ଼ିଆ ଚାରଟା ମୁଡ଼ିଆ। ଏକେନ ଗୁଡ଼ିଆ ଚାରଟା ମୁଡ଼ିଆ। ଏକଲା ହେଇ ବସିଛେ। ଏକଲା ହେଇ ବସିଛେ। ଲେନ୍‌କେ ଟିକେ ଟାମଡ଼ି ଦେଲେ। ଲେନ୍‌କେ ଟିକେ ଟାମଡ଼ି ଦେଲେ। ଭଲକୋ, ଭଲକୋ, ଭଲକୋ। ଏ! ହଁ। ଏପରି ଗୋଟିଏ ଜୀବ ହୋ ଆସିଛେ। ଏପରି କଣ ଜୀବ ଥାଏ ହୋ? ହଁ, ହଁ, ଅଛି, ଅଛି। ଓଏ ହୋ, ଏକ ଗୁଡ଼ିଆ, ଏକେନ ମୁଡ଼ିଆ। ହଁ। ଦେଖୁଛନ୍ତି ଯୋଉ ଆମ କାଳିଆ ଠାକୁର, ଏ ଗୋଟେ ଗୋଡ଼ରେ ଛିଡ଼ା ହେଇଛନ୍ତି। ହଁ, ଚକା ଆଖି ଜଗଜଗାନୁ ଦେଖୁଛି। ହଁ? ଏକେନ ଗୁଡ଼ିଆ, ଚେପ୍ଟା ମୁଡ଼ିଆ, ଜଗଜଗାନୁ ଦେଖୁଛେ। ଲେନ୍‌କେ ଟିକେ ଟାମଡ଼ି ଦେଲେ ଭଲକୋ, ଭଲକୋ ବୋଲୁଛି। ଆରେ କାଣା ନି ଜାନଲ ବୋ? କାଣା ବୋ? ସେଟା ଯେଉଁ ପ୍ରଭୁଙ୍କ ଯେଉଁ ଚାମର ଅଛି, ହଁ। ଆମର ଯେଉଁ ଗୁରୁ ପୁଷ୍ପାଞ୍ଜଳି କୁମାର ସାହୁ ଆସିଛନ୍ତି। ଆସିଛନ୍ତି। ଏ ତାଙ୍କର ଦାଣ୍ଡିବ ଚାମରକୁ ଏମିତି ଯଦି ହଳାଇବେ, ହଁ। ମା ସରସ୍ୱତୀ ବାଗ୍‌ଦେବୀ ବୀଣାପାଣି ଆସିଯିବ, ପହଞ୍ଚି। ଆଚ୍ଛା, ଆଚ୍ଛା, ଆଚ୍ଛା। ଭଗଳ, ଭଗଳ ଆସିଯିବ। ହଁ, ହଁ। ଆମର ଗାୟିକା। ହଁ। କଣ? ପୁଷ୍ପାଞ୍ଜଳି ସାହୁ। ଗ୍ରାମ ହେଲା? ବଡ଼ବାବେଗିରି। ଡିଷ୍ଟ୍ରିକ୍ଟ? ବଲାଙ୍ଗୀର। ଥାନା? ପାଟନାଗଡ଼। ପଞ୍ଚାୟତ? ଧାତୁ। ଥାନା? ପାଟନାଗଡ଼। ଥାନା ପାଟନାଗଡ଼। ଆଉ ଖାନା? ଚନା ଚାଟ୍, ଭୁଜା, ମିକ୍ସଚର। ହେଇ, ମୂର୍ଖ, ଯାହାର ଖାଇବ ତାହାର ଗାଇବ। ଯାହାର ନି ଖାଇବ ତାର ନି ଗାଇବ। ଆଜ୍ଞାକେ ମିସ୍ କଲ୍ ମାରିଦେଲ ଯେ ଏକଦମ ଚନା ଚାଟ୍ ଆଉ ମୁରହି ମିକ୍ସଚର କରି ଆନିଦିଅ ବୋଲେ ଖଲେ ଗଦେଇ ଦେଲେ, କୁଟଲ କାଏଁ ଯେ? ହଏ। ତମେ ତ ଜହ କୁଟଲ ଆଗଲୁ। ହେଁ? ବେଲେ ତାଙ୍କ ପଟେ ଚାଲିଛି କଣ? ମଙ୍ଗଳଯୁକ୍ତ ଆଚରଣ ସକାଶେ ମଙ୍ଗଳାଚରଣ। ଆମ ପଟେ ଚଲିଥିବ କଣ? ଯନ୍ତର ମନ୍ତର ରସର ଫସର ଘୁସୁରୁ ଗୁଣ୍ଡୁ। ଏ ହେ, ଯନ୍ତର ମନ୍ତର, ଯନ୍ତର ମନ୍ତର, ଯନ୍ତର ମନ୍ତର। ଲସର ଫସର, ଲସର ଫସର, ଲସର ଫସର। ଏ ବେଶ ବେଶ ହେଲା ଯେ, ବେଶ ବେଶ ହେଲା ଯେ। ଖଏର ଖାଲ ବାଗନାର ଇଟା ସିଟା ଝୋଲ, ଇଟା ଫୁଟେ ଆଣ୍ଠି ଗୁଟେ ତ। ଆହେ ପ୍ରଭୁ ନାରାୟଣ। ବାଉଲା ରେ ବାଉଲା। ବାଉଲା। କଲିଆ ଗାଡ଼ର ଛକି। ବାଉଲା ରେ ବାଉଲା। ବାଉଲା। ବନ୍ଧ ହାରିଗଲା ଘୋଡ଼ା। ବୁଢ଼ା ହୋ ବାଉଲା ରେ ବାଉଲା। ଚୂଡ଼ା ହୋ ବାଉଲା। ଆଚ୍ଛା ଭାଇନା। ହଁ। ଆସିବ ତାହେଲେ ପ୍ରଭୁଙ୍କର ଚାମର ଲଢ଼ବା। ସଭାକୁ ଦଣ୍ଡବତ। ଦଣ୍ଡବତ। କୃଷ୍ଣ ବିନା ଭଲ ଲାଗେ ନା ଲୋ। ଶ୍ୟାମ ବିନା ଭଲ ଲାଗେ ନା। କୃଷ୍ଣ ବିନା ଭଲ ଲାଗେ ନା ଲୋ। ଶ୍ୟାମ ବିନା ଭଲ ଲାଗେ ନା। କୃଷ୍ଣ ବିନା ଭଲ ଲାଗେ ନା ଲୋ। ଶ୍ୟାମ ବିନା ଭଲ ଲାଗେ ନା। କୃଷ୍ଣ ବିନା ଭଲ ଲାଗେ ନା ଲୋ। ଶ୍ୟାମ ବିନା ଭଲ ଲାଗେ ନା। ମତେ ମାରି ଦେଲା ରେ, ମତେ ସାରି ଦେଲା ରେ, ମତେ ମାରି ଦେଲା ରେ, ମତେ ସାରି ଦେଲା ରେ। ନଟବର କାଳିଆ ସୁନା ଲୋ, ନଟବର କାଳିଆ ସୁନା, ନଟବର କାଳିଆ ସୁନା ଲୋ, ନଟବର କାଳିଆ ସୁନା। ଯା ମୋର ମା କହ, ଯା ମୋର ମା କହ, ଯା ମୋର ମା କହ, ଆୟୁଷ ବଢିବ, ଆୟୁଷ ବଢିବ, ଆୟୁଷ ବଢିବ, ଆୟୁଷ ବଢିବ, ଆୟୁଷ। ହରି ଭରସା, ହରି ଭରସା, ହରି ଭରସା। ମାରି ନେଉଥିବ ମୁଲକି ହସା, ମୁଲକି ହସା, ମୁଲକି ହସା। ସବୁ କଥା ତୋର ଭୁସୁରୁ ଭୁସା, ଭୁସୁରୁ ଭୁସା, ଭୁସୁରୁ ଭୁସା। ଏ ଡିମ୍ବ ଦେଇଗଲା ଏଣ୍ଡୁରା ମୂଷା, ଏଣ୍ଡୁରା ମୂଷା, ଏଣ୍ଡୁରା ମୂଷା। ସବୁ କଥା ତୋର ଭୁସୁରୁ ଭୁସୁରା। ହରେ କୃଷ୍ଣ ହରେ ରାମ, ହରେ କୃଷ୍ଣ ହରେ ରାମ। ଶୁଖା ଗଛେ ଫଲେ ଆମ, ଫଲେ ଆମ, ଫଲେ ଆମ। ଏ ପରର ଝିକେ ଘରକେ ଆନ, ଘରକେ ଆନ, ଘରକେ ଆନ। ବହି ଦେଇଥିବ ବସ୍ତେ ଧାନ, ବହି ଦେଇଥିବ ବସ୍ତେ ଧାନ। ଉଦଲିଆ ମେହେନ୍ଦି, ଟିର୍କି ଟାନ, ଟିର୍କି ଟାନ, ଟିର୍କି ଟାନ। ହେ ପ୍ରଭୁ ଜଗନ୍ନାଥେ, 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 ଜଗନ୍ନାଥେ। ଆମର ଗାୟିକାର ମାର ମେଛା ହାତେ ହାତେ, ହାତେ ହାତେ, ହାତେ ହାତେ। ହେ ମହାପ୍ରଭୁ, ହେ ମହାପ୍ରଭୁ। ତୋର ହେଲମେଟ ମୁଡ଼ା ବିଲେ ଆଗରୁ। ଏ, ହରିନାମ ବଡ଼ା ରସ, ବଡ଼ା ରସ, ବଡ଼ା ରସ। ଛେନ୍ନେଡ଼ି ଖାଇବୁ ମସ୍ ମସ୍, ମସ୍ ମସ୍। ହରେ କୃଷ୍ଣ ହରେ ରାମ ରଟ ରେ, ରଟ ରେ, ରଟ ରେ। କେତେ ଦିନ ବଞ୍ଚିବ ତ ମାଟି ପିଣ୍ଡ ଘଟରେ, ଧନ ତାରା ସୁତ ଦେଖି ମନ କରୁ ମଠରେ, ମରିଗଲେ ବୋହି ନେବ ଲେହେଟେ ଦେଇ ଖତରେ। ହଁ, ଏ ଧ୍ୟାନ କର, ଜ୍ଞାନ ମିଲେ ଜିତିଲେ ହରି ଚର୍ଚ୍ଚା। ମରିଗଲା ହୁଡ଼ାର ଖର୍ଚ୍ଚା। ମମ ଶ୍ରୀମାନ ଶ୍ରୀ ସତ୍ୟ ବୀରଙ୍କ ନାମ ଏକବାର ହରି ହରି ବୋଲା। ଏହି ଗ୍ରାମର ରୋଗ ବ୍ୟାଧି ଖଣ୍ଡକନ୍ତୁ ଶ୍ରୀମାନ ସତ୍ୟନାରାୟଣ ବୋଲା ମନ ପ୍ରେମାନନ୍ଦ ଏକବାର ହରି ହରି ବୋଲା। ଭକ୍ତ ଭାଇମାନଙ୍କର ମନସ୍କାମନା ପରିପୂର୍ଣ୍ଣ କରନ୍ତୁ ନାରାୟଣ ଏକବାର ହରି ହରି ବୋଲା। ହାୟ, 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 ହାୟ। ହାୟ, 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 ହାୟ। ବୋଲ ଚିର ଚିନ୍ମୟ ଜଗଦ୍ଗୁରୁ ଜଗଦ୍ବନ୍ଧନୀୟ ସଚ୍ଚିଦାନନ୍ଦ ପୁରୁଷୋତ୍ତମ ଦେବ ଶ୍ରୀ ଶ୍ରୀ ସତଦେବଙ୍କର ପ୍ରୀତ୍ୟର୍ଥେ ବୋଲ ମନ ପ୍ରେମ ଏକବାର। ହରି ହରି ବୋଲ। ଦର୍ଶନ। ଜଗା ନୟନ ହେ ଜଗା ନୟନ ଗଲି ଶରଣ। ଡାକି ଡାକି ମୁଇଁ ଥକି ଗଲିନ ଦିଅ ଦର୍ଶନ। ଏ ଶାନ୍ତାକାରଂ ଭୁଜଗସେନଂ ପଦ୍ମନାଭଂ ସୁରେଶଂ ଚକ୍ରଧରଂ ଗରୁଡ଼ଶେଷଂ ମେଘବର୍ଣ୍ଣଂ ଶୁଭାଙ୍ଗଂ। ଯା ଜୁଡୁ ଯା ଜୁଡୁ ରେ ଜଲିଆ ଗଦା, ବରଦୋମଲେ ନୀଳାଚଲେ ହଉଛେ ଲୟା। ଯା ଜୁଡୁ ଯା ଜୁଡୁ ରେ ଜଲିଆ ଗଦା, ବରଦୋମଲେ ନୀଳାଚଲେ ହଉଛେ ଧୟା। ହେ ଲକ୍ଷ୍ମୀକାନ୍ତଂ କମଳନୟନଂ ଯୋଗିବିଧ୍ୟାନଗମ୍ୟଂ ବନ୍ଦେ ବିଷ୍ଣୁଂ ଭୋଗହରଂ ହେ ସର୍ବଲୋକନାଥଂ ହେ। ଆରେ ଲଲିତା ଲବଙ୍ଗଲତା, ଘଟଗାଁ ଯିବୁ ଦିନ ଗଣୁଥା। ଆରେ ଲଲିତା ଲବଙ୍ଗଲତା। ଲକ୍ଷ୍ୟ ରେ ମୋର ବିଦ୍ୱାନ ମଣ୍ଡଳୀ। ହଁ, ହଁ। ଅଗ୍ରବହନଂ ଯସ୍ୟ କଚତ୍ରୀ ଧାରଣ ତଥା। ଶାଳପାପଘ୍ନଂ ତ୍ରିଦେବ ନମୋସ୍ତୁତେ। ହେ ନାରାୟଣ ଦେବ ହେ, ହରି ମକାଉ ସହରେ ବାସ। ଦୀନ କିଞ୍ଚନ୍ୟ ଦୟା କର ହେ, ହରି ପ୍ରଣତି ଜଣାଏ ଦାସ। କର୍ପୂର ଗୌରଂ କରୁଣାବତାରଂ ସଂସାର ସାରଂ ଭୁଜଗେନ୍ଦ୍ରହାରଂ। କର୍ପୂର ଗୌରଂ କରୁଣାବତାରଂ ସଂସାର ସାରଂ ଭୁଜଗେନ୍ଦ୍ରହାରଂ। ସଦା ବସନ୍ତଂ ହୃଦୟାରବିନ୍ଦେ। ସଦା ବସନ୍ତଂ ହୃଦୟାରବିନ୍ଦେ। ସଦା ବସନ୍ତଂ ହୃଦୟାରବିନ୍ଦେ। ସଦା ବସନ୍ତଂ ହୃଦୟାରବିନ୍ଦେ। ଭବଂ ଭବାମି ସହିତଂ ନମାମି। ଭବଂ ଭବାମି ସହିତଂ ନମାମି। ଭବଂ ଭବାମି ସହିତଂ ନମାମି। ତ୍ୱମେବ ମାତା ଚ ପିତା ତ୍ୱମେବ। ତ୍ୱମେବ ମାତା ଚ ପିତା ତ୍ୱମେବ। ତ୍ୱମେବ ବନ୍ଧୁ ଚ ସଖା ତ୍ୱମେବ। ତ୍ୱମେବ ବନ୍ଧୁ ଚ ସଖା ତ୍ୱମେବ। ତ୍ୱମେବ ବନ୍ଧୁ ଚ ସଖା ତ୍ୱମେବ। ତ୍ୱମେବ ବିଦ୍ୟା ଦ୍ରବିଣଂ ତ୍ୱମେବ। ତ୍ୱମେବ ବିଦ୍ୟା ଦ୍ରବିଣଂ ତ୍ୱମେବ। ତ୍ୱମେବ ସର୍ବଂ ମମ ଦେବ ଦେବ। ତ୍ୱମେବ ସର୍ବଂ ମମ ଦେବ ଦେବ। ତ୍ୱମେବ ସର୍ବଂ ମମ ଦେବ ଦେବ। ସତ୍ୟନାରାୟଣ ବୋଲି ବାଛି କିଏ ନାମ ଦେଲା ରେ? ସତ୍ୟନାରାୟଣ ବୋଲି ବାଛି କିଏ ନାମ ଦେଲା ରେ? ସତ୍ୟନାରାୟଣ ବୋଲି ବାଛି କିଏ ନାମ ଦେଲା ରେ? ସତ୍ୟନାରାୟଣ ବୋଲି। ଜୟ କୃଷ୍ଣ ଦୀନବନ୍ଧୁ ନବ ଜଳଧର ସତ୍ୟନାରାୟଣ ବୋଲି। ତ୍ରାହି ଭଞ୍ଜନ ପ୍ରଭୁ କରୁଣା ସାଗର ସତ୍ୟନାରାୟଣ ବୋଲି। ତୁମ କୃପା ବଲେ ଆତଯାତ ତିନି ପୁର ସତ୍ୟନାରାୟଣ ବୋଲି। ତୁମେ ସ୍ୱୟଂ ନାରାୟଣ ପ୍ରଭୁ ଦାମୋଦର ସତ୍ୟନାରାୟଣ ବୋଲି। ମାହାଗୋ ମାଉସୀ ମାନେ ଆସିଅଛ ଧାଇଁ ସତ୍ୟନାରାୟଣ ବୋଲି। ସତ୍ୟନାରାୟଣ ପୂଜା ଦେଖିବାର ପାଇଁ। ସତ୍ୟନାରାୟଣ ବୋଲି। କିଏ ନାମ ଦେଲା ରେ? ସତ୍ୟନାରାୟଣ ବୋଲି। ବନସ୍ତକୁ ନ ଯାଅ ମା ବାଘୁଣୀର ଡରେ। ସତ୍ୟନାରାୟଣ ବୋଲି। ବନସ୍ତରେ ରହିଥାଉ ବାଘୁଣୀ କୂଳରେ। ସତ୍ୟନାରାୟଣ ବୋଲି। ବାଛି କିଏ ନାମ ଦେଲା ରେ? ସତ୍ୟନାରାୟଣ ବୋଲି। ଭକ୍ତଜନ ମଣ୍ଡଳୀ। ହଁ, ହଁ। ତେଣୁକରି ମୂଢ଼ମନ। ହଉ, ହଉ। ଲତା ବନିତା କବିତା ବିନା ଆଶ୍ରୟେ ନ ବର୍ତ୍ତିତା। ନ ବର୍ତ୍ତିତା। ଆଜ୍ଞା, ଲତା ବୋଲନ୍ତେ ଗୋଟିଏ। ବନିତା ବୋଲନ୍ତେ ଗୋଟିଏ। କବିତା ବୋଲନ୍ତେ ଗୋଟିଏ। କବି। ବନ୍ଧାକୁବି ବେଲେ। ବୋଲେ ମାନେ କରି ପଚରାବ ବୋଲେ କହେବି ନି କହେ ଆଜ୍ଞା, ଇଆଡ଼େ ଆସୁନ୍ ଆଜ୍ଞା। ଗୁରୁ ଆଜ୍ଞା, ନମସ୍କାର ଆଜ୍ଞା। ଆସ, ଇଆଡ଼େ ଆସ। କେନ୍ କୁବି ବୋଲଛନ୍ ନା ବନ୍ଧାକୁବି ବୋଲେ? ନି ନା, ଇଆଡ଼େ ଆସ। ପହିଲେ କେନ୍ କୁବି ଆଜି? କାଏଲ୍ ଯେନ୍ ବତର ଛତର କରିଥିଲେ। ହୁକାର ହୁକରି ଦେଲେ ମୁଇଁ ବି ହୁକାର ଦେଇକିରି ନିଜେ କହିପାରସି। ଯେନ୍ ହିସାବେ ବତର କରିଥିଲେ ତୁନ୍ ତରକାରୀ କାଣା କହେବେ ଆଜ୍ଞା। ସବେ ଆଜ୍ଞା ପାଲା ବାଲେ ବି ଆଜକାଲ ବେହୋସ ହେଇଯାଉଛନ୍ ଆଜ୍ଞା। ହଁ, ହଁ, ହଁ। ହଁ, ହଁ, ନି, କାଁ ହେଲା ଯେ? କାଁ ହେଲା ଯେ? ହଁ। ଆଜ୍ଞା ମାନଙ୍କୁ ଫରମାଇଶ କରା ହଉଛେ ଯେ ବନ୍ଧାକୁବିକେ ପୁରା ସୁଖା କରି ଭାଜବ, ପାଲା ବାଲେ ଲ। କୁବି ରଖିଥା ବନେଟା, ଲଟା ବୁଦା ଛଡ଼େଇଥା ବୋଲଛନ୍। ଆରେ କୁବି ନୁହେଁ ମୂର୍ଖ। କବି, କବି। କବି ବୋଲଛନ୍ ହୋ। ମୁଇଁ କବି ବୋଲଛନ୍ ଯେ ଇଏ ଏକ ନମ୍ବର ହେବା ବୋଲଛେ। ନୁହେଁ ସେ। ଆରେ ସେମିତି ନୁହେଁ, କବିମାନଙ୍କର ଆଶ୍ରୟ ହେଉଛି କଣ? କଣ ହଉଛି? ମା ବାଗ୍ବାଦିନୀ ବୀଣାପାଣି ଖଣ୍ଡିଏ ନିବେଦନ ଲାଗିଥିବ। ହେଲେ ଧନରେ ଛାନ୍ଦକୁ ଟିକେ ବାନ୍ଧିବା। ଆଚ୍ଛା, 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 ଆଚ୍ଛା। ବାନ୍ଧ। ଛାନ୍ଦକୁ ଟିକେ ବାନ୍ଧ। ଭୋ ଭୋ କାନ୍ଦ। ପୁରୁଣା ବୀଣା ମା ଛିଣ୍ଡି ଯାଇଛି ଗୋ, ବୀଣାର ତାନେ ପୁରୁଣା ମା। ମାଗୋ ବୀଣାର ତାନେ ପୁରୁଣା। ପୁରୁଣା ବୀଣା ମା ଛିଣ୍ଡି ଯାଇଛି ଗୋ। ପୁରୁଣା ବୀଣା ମା ଛିଣ୍ଡି ଯାଇଛି ଗୋ। ବୀଣାର ତାନେ ପୁରୁଣା ମା। ମାଗୋ ବୀଣାର ତାନେ ପୁରୁଣା। ଛଅ ରାଗ ଆଉ 36 ରାଗିଣୀ। ଛଅ ରାଗ ଆଉ 36 ରାଗିଣୀ ମା। ସବୁ ତୁମନରୁ ପାସୋରା ହେଲାରେ ମା। ସବୁ ତୁମନରୁ ପାସୋରା ହେଲାରେ ମା। ଏ ଆଗୋ ମହାମାଇ ହୃଦେ ଦୟା ବହି। ଆଗୋ ମହାମାଇ ହୃଦେ ଦୟା ବହି। କରୁଣା କର କରୁଣା ମା। ମାଗୋ କରୁଣା କର କରୁଣା। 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 କ୍ୟା ହେଲା ହୋ? ଟାୟାର ଗଲା, ୱାଲକୁ ଘୁଟି ଫିକେ ଗଲା। ଗଲା, ଆମର ଗାଡ଼ି ଭରଷ୍ଟ ହେଇଗଲା। ଗାଡ଼ି ଭରଷ୍ଟ ହେଇଗଲା। ହଏ। କେନ ଭରଷ୍ଟ ହେଲା? ନି ଜାନବା। ସେ ଚନ୍ଦନ ଘାଟ ନ। ହଁ। ହାୱା ମାର ରେ ଜଲଦି ଜଲଦି ରେ ଭକୁଆ ମାରେ। କେଁ ହେଲା ଯେ ଭକୁଆ ହେନୁ? ଗାଡ଼ି ଭରଷ୍ଟ ହେଇଛେ, ଏଡ଼େ କାନ୍ଦେ କବା। ଡାଲ ଆନବୁ ଯା ରେ ଭକୁଆ। ତୁଇ ଯା, ଡାଲ ଆନି ଯା। ହାୱା ମାର ତେ, ନି ଚଲଲେ ଡାଲ ଖୁଜବ। ହଏ। ମାର। ମାରୁଛେ ରହ ବା। ଖେଇଛ କି ନି ଖେଇ ହୋ? ମୁଇଁ କେତେ ବେଲା ଗନି ବୋଲେ ଟ୍ରିଙ୍ଗ ପିସ୍ ଯାଇଥିଲୁ। ହଁ, ଖାଇବାଟା ବନେ ଖାଇଛେ। ଖଲି ଥିନ୍ କଦେଇ କଦେଇ ଖାଇଛେ, ଯେନ୍ତା ଖାଇଛେ ଫେର୍ ହେନ୍ତା ଯାଇଛେ। ହେଥିର୍ ଲାଗି ବିଗଡ଼ୁଛେ ସବୁ। ଆରେ ଭକୁଆ ମାନେ। କ୍ୟା ହେଲା? ଗାଡ଼ି କେନ୍ତା ହେଇଛେ? ଭରଷ୍ଟ ହେଇଛେ। କେନ୍ ଚକା ଏ? ଆଗ ଚକା। ଆରେ ପହଲା ବନାବାର ପଡ଼ସି ରେ, ବଡ଼ ଚକା ଏ। ଓହୋ, ବନାବାର ଲାଗସି। ମିସ୍ତ୍ରୀକେ ଡାକି ଆନବ ଯ। କେନ ନୁରମୁ ହୋ ମିସ୍ତ୍ରୀକେ ଇହାଦେ? ସୁଇଚ ଏଇଟା ମିସ୍ତ୍ରୀ ପରେ କେନ? କେନ୍ ଆଡ଼େ ଅଛେ, ଦିଅ ଟିକେ। ଏ, ମୁଇଁ ଡାକି ଯାଉଛେଁ। ଆହୋ ମିସ୍ତ୍ରୀ ଆଜ୍ଞା। क्या हुआ? ଘରେ ଅଛ କେଁ? ହଁ, ଅଛେ। ଚାଲ, ଆମର ଗାଡ଼ି ଭରତ ହେଇଛେ। କେନ? ଚନ୍ଦନ ଘାଟ ନ। ଚନ୍ଦନ ଘାଟ ନ। ହଁ, ଚନ୍ଦନ ଘାଟ ନ କି ଚନ୍ଦନ ଘାଟ ଯେ। ତମେ ଚନ୍ଦନ ଘାଟ ଯେତେ ଘାଟ କେ କାଁ ଯାଉଛ, ଗାଡ଼ି କେ ଯେତେ ହିଁ କାଁ ନଉଛ? ହେଁ? ହଁ। ବେଡ଼ା ମାନେ ଯେତେ ହିଁ କାଁ ନଉଛ ଗାଡ଼ି କେ? ହଏ ହୋ, ନୂଆ ନୂଆ ରାସ୍ତା ବନୁଛେ, ଦେଖୁଛ ତ। ନି ହେବା। କେନ୍ତା ହେଇଛେ ରାସ୍ତା? କେନ ଅଛ ଆଜ୍ଞା ବୋଲେ ଏଇଟା ପଲେଇ ଆଇଲୁ ନ ଆଜ୍ଞା, ସେ ଝାଙ୍କରପାଲି ବୋଲଛ, ଦେଖଲା ବେଲେ ଯେ ସିଆଡ଼କେ ପାଟନାଗଡ଼ ତରାଥି ଅଛ। ହେନ୍ତା ତମେ ଠକବ ଯେ ନି ହେବା। ଆଉ ବୋଲେରୋ କେ ଟ୍ରାକ୍ଟର ବାଗିର୍ ଦୌଡ଼ାବ। ଭକୁଆ ମାନେ। ବଡ଼ ଚକା ଏ, ମହା ମୁସ୍କିଲ ହେଇଗଲା ରେ। ଇଥିର୍ ଲାଗି ଇଟା ଏନ୍ତା ହଉଛେ। ଇବା, ଇବା। ହଏ ହୋ। ଇନକେ ତମେ ଶୁଇଛ। ହାଁ? ତମକୁ କାଣା ଶୁଇବାର କେ ଆମେ ଡାକିଛୁ? ହଏ ରେ ଭକୁଆ। କେଁ ହେଲା ଯେ ଭକୁଆ ହେନୁ? ହେ 10 ଚକିଆ ଗାଡ଼ିରେ ହେ ଭିତର କେ ନି ସମଲେ କେନ୍ତା କରି ଖୋଲମି ରେ? ଓହୋ, ଗାଡ଼ି ଭିତର କେ ସମବାର ଲାଗ୍ସି। ଓ, ସାଇକେଲ ଯେ ଲେହେଟେଇ ଦେମି ଭକୁଆ। ଭେଲ ମୁଇଁ ଲେହେଟେଇ ଦେବ କେଁ ବୋଲୁଥିଲି। ଏ ଝିଙ୍ଗଲୁ। ଓ! 22 ନମ୍ବର ପାନା। 22 ନମ୍ବର ପାନା ଗୁରୁ। ଜଲଦି ଆରେ, ଗରମ ହଉଛେ, ଭିତରେ ରହି ନି ହେବା। ଯାଉଛେ। ନି ହେଲା ଠାନେ ଗାଡ଼ି କେ ଦେଇଛ ଫସେଇ। ଏ ଝିଙ୍ଗଲୁ। ଓ! ମାର। ପାନା କେ ଦେଖ ତ। ଭାଙ୍ଗି ଯିବାରେ ଟିପିଥି ମାର। ଇନ ମାରମି। ହଁ, କଲେ, କଲେ କରି, କଲେ, କଲେ। ଗୁରୁ, ଟାଇଟ ଲାଗୁଛେ। ଓ, ସୋଝ ହେବା, ଖେଲା ବେଲକେ କେନ୍ତା ଟାଇଟ ନି ଲାଗେ। ବନେ ମାର ରେ। ମାରୁଛେ। ହଁ, ଫେର ଥରେ। ମାର। ମାରୁଛେ ଗୁରୁ। ଉପର କେ ଚଢ଼ି ଯା ନ ରେ। ମାର। ଟାଇଟ ଲାଗୁଛେ। ହଁ, ଟାଇଟ ଲାଗୁଛେ। ଟେଲିଭର ଆନ। ଟେଲିଭର ଆନ ଜଲଦି ରେ। ଧର। ଇତାର ଦରମା ପରେ ଥିଲେ ସବୁ କମ୍ କରାହେଇଛେ। କେନ୍ତା କମ୍ ହେଲା ହୋ? ଆଁ? 1500 ଟଙ୍କା ଦେସି। ଏନ୍ତା ହିଁ କମ୍ କେନ୍ତା ଦେସ? ଇତାର ଝଟକା ବେଶୀ ଅଛେ। କାଁ ଝଟକା ଅଛେ? ଇ ଗୁଟେ ପେଚିଂ ଥିଲେ ଇଟା ଚୋର୍ ହେ କି ନି, ଗୁଟେ ପେଚିଂ ଥିଲେ ପାଞ୍ଚଟା ବନାବା ଆଉ ପଇସା ନେବା। ଏ ହୋ। ହଁ। ହେନ୍ତା କାମ କରସୁ ତୁଇ? ଏ କାଠି ଧର ରେ, କେଡ଼େ କେଡ଼େ କାଠି ଦେ। ଧର ହୋ, ଡ୍ରାଇଭର ଆଜ୍ଞା, ତମର କାଠି। ଘି ଯେ। ଇଟା ରିଜେକ୍ଟ ହେଇଗଲାନ ଟେ। ରିଜେକ୍ଟ ହେଇଗଲାନ? ହଁ, ଇଟା ଦୁସରା ଟାୟାର ଲଗାବ, ମ୍ୟାନେଜର କେ କହବ। ଏଭେ ନୂଆଟା ଲଗେଇଥିଲେ ଯେ ହୋ। ଏଭେ ନୂଆଟା ଲଗେଇଥିଲେ, ଇଟା ସବୁ ରେସଲିଂ ଟାୟାର ରେ ବେଡ଼ା, ମାନେ। ଓ, ହେନ୍ତା ଏ। ଅରିଜିନାଲ ଟା ଲଗ। ଲଗାମା ରୋ। ହେଥିର୍ ଲାଗି ନା। ଷ୍ଟିଲ୍ ପମ୍ପ ଟିକେ ମାର ଜଲଦି। ଷ୍ଟିଲ୍ ପମ୍ପ ମାରବାର ପଡ଼ବା ଫେରି। ହଁ, ନାଇଁ, ସୋଝ ହେବା। ଧରେ, କୁନି ମଇନା। ହଁ, ନାଇଁ, ସୋଝ ହେବା। ହଁ, ଜାନୁ କେନ୍ ଗଲ, ଇଆଡ଼େ ଆସ ତ। ୱାନ୍, ଟୁ, ଥ୍ରୀ ଲଗା ରେ, ଭକୁଆ, ଯେତେ ଲଗଉଛେ, ମାରେ। ଇ ମତେ ଭକୁଆ ବନେଇ ଦଉଛେ, ଦେଖୁଛ? ମା, ଜଲଦି ରେ। ହଁ, ଇଏ ବୁଆ। ହଁ। ଟନ୍ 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 ଟୁରୁରୁରୁ। ତମେ ବନେ ସଜନୁରି ଜାନଛ ହୋ। ଶହେ କାଶ ବତର ମୂଲ। ଗାଇ ଜାଣିଲେ ଗୀତ ସୁନ୍ଦର, କହି ଜାଣିଲେ କଥା ସୁନ୍ଦର। ଲକ୍ଷ୍ୟ ରେ ମୋର ବିଦ୍ୱାନ ମଣ୍ଡଳୀ। ହଁ। ତେଣୁ କରି ମୂଢ଼ ମନ। ହଉ, ହଉ। ମା ମାଉସୀ ଏବଂ ଦାତା ଭାଇମାନଙ୍କୁ। ହଁ, ହଁ। ପ୍ରଥମରେ ହରିବୋଲ ଏବଂ ହୁଲାହୁଲି ଖଣ୍ଡେ ମାଗିବା। ହଁ, ହଁ। ଆଜ୍ଞା, ଯେଉଁ ସ୍ଥାନେ ଚାଲିଥାଏ ନାମ ସଂକୀର୍ତ୍ତନ, ସେହି ସ୍ଥାନକୁ ବୋଲାଯାଏ ବୃନ୍ଦାବନ। ତେଣୁକରି ହଉ, ହଉ। ଆଜି ଏହି ଗ୍ରାମଟି ବୃନ୍ଦାବନ ପରି ଲାଗୁଛି ରେ ଭାଇନା। ହଁ, ହଁ। କେଁ ହେଲା ଯେ ବୃନ୍ଦାବନ ବାଗି ଲାଗୁଛେ? କେଁ ହେଲା ଯେ? ଆମର ଇନର ଆଜ୍ଞା ମାନେ। ହଁ। ଆମର କେଡ଼େ ଜବର ପୂଜା କରିଛନ୍। ଆମର କେନ୍ ପୂଜା କରିଛନ୍? କେନ୍ ପୂଜା ହୋ? କୁରାଳ ପଞ୍ଚମୀ କରିଛନ୍ ବୋଲିକରି ଇନ ଆମର ଇ ଜାଗାଟା ବୃନ୍ଦାବନ ପରି ଲାଗୁଛେ। ହଉ, ହଉ। ହେଲେ ଧନରେ। ହଁ। ମା ମାଉସୀ ଏବଂ ଦାତା ଭାଇମାନଙ୍କୁ। ହଁ। ହରିବୋଲ ମହିଳା ହୋଲି ଖଣ୍ଡେ ମାଗିବା। ଆଚ୍ଛା, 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 ଆଚ୍ଛା। ମା ମାଉସୀମାନଙ୍କୁ କରୁଅଛି ଅଳି। ଆନନ୍ଦରେ ମା ମାଉସୀ ଗୋ ଦିଅ ହୁଲାହୁଲି। ଦିଅ ହୁଲାହୁଲି ମା ଗୋ, ଦିଅ ହୁଲାହୁଲି। ଦିଅ ହୁଲାହୁଲି ମା ଗୋ, ଦିଅ ହୁଲାହୁଲି। ମା ପରି ତୁମକୁ ମୁଁ, ମା ପରି ତୁମକୁ ମୁଁ କରୁଅଛି ଅଳି। ଆନନ୍ଦରେ ମା ମାଉସୀ ଗୋ ଦିଅ ହୁଲାହୁଲି। ଏ ଶୁଣ, ଏ ଶୁଣ, ଏ ଶୁଣ, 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 ଶୁଣ ଦେଇ ମନ, ଅନ୍ୟ ସ୍ଥାନ ହୋଇ ଏବେ ସତ୍ୟ ନାରାୟଣ, ସତ୍ୟ ନାରାୟଣ ଭୋଲା, ସତ୍ୟ ନାରାୟଣ, ସତ୍ୟ ନାରାୟଣ ଭୋଲା, ସତ୍ୟ ନାରାୟଣ। ବାପା ଭାଇମାନଙ୍କୁ ମୁଁ, ବାପା ଭାଇମାନଙ୍କୁ ମୁଁ କରୁଛି କଲର। ଆନନ୍ଦରେ ବାପା ଭାଇ ହରି ହରି ବୋଲ। ଏ ଶୁଣ, ଏ ଶୁଣ, ଏ ଶୁଣ, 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 ଶୁଣ ଦେଇ ମନ, ଅନ୍ୟ ସ୍ଥାନ ହୋଇ ଏବେ ସତ୍ୟ ନାରାୟଣ, ସତ୍ୟ ନାରାୟଣ ବୋଲ, ସତ୍ୟ ନାରାୟଣ, ସତ୍ୟ ନାରାୟଣ ବୋଲ, ସତ୍ୟ ନାରାୟଣ। କେନ୍ତା ହେଲା ହୋ? ହରିବୋଲ ବି ବଢ଼ିଆ ହେଲା ଆଜ୍ଞା। ହୁଲାହୁଲି ବି ବଢ଼ିଆ ହେଲା। କାଣା ଅସୁବିଧା ହେଲା ହୋ? ହେ ତୁମର ସଡ଼ୁଅନ୍। ବଢ଼ିଆ ହେଲା, ହୁଲାହୁଲି ବଢ଼ିଆ ହେଲା, ତାକରଟା କରତାଲି ଦେନି ଭାଇ। ଏନ୍ତା ହେ। ତମେ ତ ଭାଇ ଭାଇ ହଉଥିଲ ହୋ, ସଡ଼ୁ କେନ୍ତା ବସ? ଆଁ? ମୋର୍ ଶାଲୀକେ ନାଇଁ ବସେଇ ଆନଲେ କେଁ? କେନୁ ରେ? କାଣା ହେ ଚନ୍ଦନ କାଁ ବୋଲୁଥିଲ ଯେ? ଚନ୍ଦନ ଘାଟି। ହଁ, ହେନ ମୋର୍ ଶାଲୀକେ ନାଇଁ ବସେଇ ଆନଲେ। ହଁ। ତମର ଶାଲୀ ଦେଖିଥିବେ ତ? ହଁ, ଏଇ ହଁ, ମୋର୍ ଶାଲୀ ବି ଦେଖି ହେଇଛନ୍। ବେଲେ ତାକରଟା କରତାଲି। କରତାଲି ହେବାର କଥା। ନି ହେଲେ ହରି ବୋଲ, ହୁଲାହୁଲି। କରତାଲି। ନି ହେଲେ ଢେଲ ପବନ ସବୁ ପାଲା ବାଲିକେ ପାଟି ଦେବେ। ଆର୍ ତମକେ? ତମକେ କେନ୍ତା କରବେ? କିଛି ନି କରନ୍। କେଁ ହେଲା ଯେ? ହେତା ନାଇଁ ସଡ଼ୁ ବନେଇଛେ ବୋଲେ। କାଲକା ଟଣ ଦେଖବେ ନି ସଡ଼ୁ। ଏଇଟା ପାଲା ହେ, କାଲକା ଟଣ ଦେଖବେ। କେନ୍ତା ଟଣ ଦେଖବେ? ଇ ମା ତାରି ନାରୀ ନାରୀ ତାରି ନା ନା ନା। ନୀଳ ଚକ୍ରେ ପ୍ରଭୁ ଉଡ଼ୁଛେ ବାନା। ମାମୁଁ ଗୋ। ଏ ବା ତିନ୍ ତିନ୍ଟା ମାମୁଁ ବାହାରି ଗଲେ ଘରେ। ଖିଆଲ କୋନ୍ ଛୁଟି ଯିବା? ଆଜ୍ ଆରମ୍ଭ ହେଇଛେ ବୋଲେ ଧୀରେ ଧୀରେ ଆଗକେ କରବା। ମା ମାଉସୀମାନଙ୍କୁ ବୋଲ, ବୋଲ। କରୁଅଛି ଅଳି। ଆନନ୍ଦରେ ମା ମାଉସୀ ଗୋ ଦିଅ ହୁଲାହୁଲି। ଦିଅ ହୁଲାହୁଲି ମା ଗୋ, ଦିଅ ହୁଲାହୁଲି, ଦିଅ ହୁଲାହୁଲି ମା ଗୋ, ଦିଅ ହୁଲାହୁଲି। ଏନ୍ତା କରିଦେଇଛନ୍, ଟିକେ ହେଲେ ପିଟବାର କଥା। ସଡ଼ୁ, ଟିକେ ପିଟି ଦିଅନ୍ତୁ ନା, ପିଟି ଦିଅନ୍ତୁ। ହଁ। ଲକ୍ଷ୍ୟ ରେ ମୋର ବିଦ୍ୱାନ ମଣ୍ଡଳୀ। ହଁ, ହଁ। ହେ ଧନରେ। ହଁ। ମଙ୍ଗଳଯୁକ୍ତ ଆଚରଣ ସକାଶେ। ସକାଶେ। ଆଜ୍ଞା ଲାଗିଥିବ ଖଣ୍ଡେ ମଙ୍ଗଳାଚରଣରେ। ଭାଇନା। ହେଲେ ଧନରେ ଛାନ୍ଦକୁ ଟିକେ ବାନ୍ଧିବା। ଆଚ୍ଛା, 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 ଆଚ୍ଛା। ହରି ତାରି ନାରୀ, ନାରୀ କଲ ଚୋରି ହେ, ନାରୀ କଲ ଚୋରି। ନାରୀ ପ୍ରାଣ କଲ ଶୋଷଣ। ନାରୀ ପ୍ରାଣ କଲ ଶୋଷଣ। ନାରୀ ଲଜାବାରୀ, ନାରୀକୁ ସୁନ୍ଦରୀ ହେ, ନାରୀକୁ ସୁନ୍ଦରୀ। ନାରୀ ଉଚ୍ଚିଷ୍ଟ ପାନ। ହରି ମୁରାରୀ, ମୁରାରୀ, ମୁରାରୀ। ନାରୀ ଛଳେ ଯାତ୍ରା କାନନେ। ହରି ମୁରାରୀ, ମୁରାରୀ, ମୁରାରୀ। ନାରୀ ଛଳେ ଯାତ୍ରା କାନନେ। ହରି ମୁରାରୀ, ମୁରାରୀ, ମୁରାରୀ। ଅନ୍ୟ ନାରୀ ଅନ୍ୟେ ଅର୍ପଣ। ଲକ୍ଷ୍ୟ ଦେବେ ମୋର ବିଦ୍ୱାନ ମଣ୍ଡଳୀ। ହଁ, ହଁ। ଆଜ୍ଞା, ହରି ବୋଲନ୍ତେ ରାମଚନ୍ଦ୍ର। ତ୍ରେତୟା ଯୁଗରେ ରାମ, ଲକ୍ଷ୍ମଣ ଏବଂ ବିଶ୍ୱାମିତ୍ର ଋଷି। ହଁ, ହଁ। ଆଜ୍ଞା, ସୀତାସ୍ୱୟଂବର ପାଇଁ ମିଥିଳାପୁରକୁ ଗମନ କରୁଥିଲେ। ହଁ, ହଁ। ହେଲେ ଧନରେ, ହଁ। ଗୌତମ ଋଷିଙ୍କର ଶାପରୁ, ହଁ। ଅହଲ୍ୟା ସୁନ୍ଦରୀ ଗୋଟିଏ ପଥର ପାଲଟି ରହି ଯାଇଥିଲେ ରେ ଭାଇନା। ହଁ, ହଁ। ହେଲେ ଧନରେ, ହଁ। ପାଦ ଲାଗନ୍ତେ ତରିଲେ ଅହଲ୍ୟା ସୁନ୍ଦରୀ। ଅହଲ୍ୟା ସୁନ୍ଦରୀ ହୋ ଭୋଲା, ଅହଲ୍ୟା ସୁନ୍ଦରୀ। ପଥର ପାଲଟି ଥିଲେ ପତି ଶାପେ ନାରୀ। ପତି ଶାପେ ନାରୀ ହୋ ଭୋଲା, ପତି ଶାପେ ନାରୀ। ହେଲେ ଧନରେ, ହଁ। ରାମଚନ୍ଦ୍ରଙ୍କର ପାଦରେଣୁ ଲାଗିବାରୁ, ହଁ। ଆଜି ଅହଲ୍ୟା ସୁନ୍ଦରୀ ମୁକ୍ତି ଲାଭ କରିଥିଲେ। ହଁ, ହଁ। ହେଲେ କେଉଁ ନାରୀର ଲଜ୍ଜା ନିବାରଣ କରିଥିଲେ? କେଉଁ ନାରୀର? ଲଜ୍ଜା ନିବାରଣ କରିଥିଲେ? ଦ୍ରୌପଦୀ। ଆଚ୍ଛା, ଆଚ୍ଛା, ଆଚ୍ଛା। ରୁକ୍ମଣୀ। ରୁକ୍ମଣୀ। ଚୁପ୍, ଚୁପ୍, ଚୁପ୍। ମୂର୍ଖମାନେ ସେମିତି ନୁହେଁ। ରଖ ରଖ ନାରାୟଣ ହେ ଆରତତ୍ରାଣ, ହେ ଆରତତ୍ରାଣ ଭୋଲା ରେ, ହେ ଆରତତ୍ରାଣ। ହେ ଆରତତ୍ରାଣ ଭୋଲା, ହେ ଆରତତ୍ରାଣ। ହେ ଆରତତ୍ରାଣ ଭୋଲା ରେ, ହେ ଆରତତ୍ରାଣ। କୁରୁଷ ଭାତଲେ ପ୍ରଭୁ ଯାଉ ଅଛି ମାନ। ଯାଉ ଅଛି ମାନ ଭୋଲା ରେ, ଯାଉ ଅଛି ମାନ। ଯାଉ ଅଛି ମାନ ଭୋଲା, ଯାଉ ଅଛି ମାନ ଭୋଲା, ଯାଉ ଅଛି ମାନ। ଯାଉ ଅଛି ମାନ ଭୋଲା ରେ, ଯାଉ ଅଛି ମାନ। କୋଟି ବସ୍ତ୍ର ଦାନ କଲେ ପ୍ରଭୁ ନାରାୟଣ। ପ୍ରଭୁ ନାରାୟଣ ଭୋଲା ରେ, ପ୍ରଭୁ ନାରାୟଣ। ନାରାୟଣ ଭୋଲା, ପ୍ରଭୁ ନାରାୟଣ ଭୋଲା, ପ୍ରଭୁ ନାରାୟଣ। ପ୍ରଭୁ ନାରାୟଣ ଭୋଲା ରେ, ପ୍ରଭୁ ନାରାୟଣ। ଲକ୍ଷ୍ୟ ଦେବେ ମୋର ବିଦ୍ୱାନ ମଣ୍ଡଳୀ। ହଁ, ହଁ। ହରି ତାରି ନାରୀ, ନାରୀ କଲ ଚୋରି, ନାରୀ ପ୍ରାଣ କଲ ଶୋଷଣ। ହେଲେ ଧନରେ, ହଁ, ହଁ। କେଉଁ ନାରୀର ପ୍ରାଣ ଶୋଷଣ କରିଥିଲେ? କେଉଁ ନାରୀର? ଶୋଷଣ କରିଥିଲେ ଆଜ୍ଞା। ଡଙ୍ଗର ବାଗିର ପଡ଼ିଥିଲା। କ୍ଷୀର ଶୋଷି ପୁତୁନାର ପ୍ରାଣ କଲେ ନାଶ ଭୋଲାରେ, ପ୍ରାଣ କଲେ ନାଶ ଭୋଲାରେ, ପ୍ରାଣ କଲେ ନାଶ। ପୁତୁନାର ସ୍ତନ ପିଇ ପ୍ରଭୁ ପୀତବାସ ଭୋଲାରେ। ପ୍ରଭୁ ପୀତବାସ ଭୋଲାରେ, ପ୍ରଭୁ ପୀତବାସ। ତେଣୁକରି ମୂଢ଼ମନ, ଏଣୁ ମଙ୍ଗଳାଚରଣ କଲି ସମାପନ। କଲି ସମାପନ ଭୋଲା, କଲି ସମାପନ। ଶୁଣିବ ଗୁଣିକ ଜନ ବାରେ ଦେଇ ମନ। ବାରେ ଦେଇ ମନ, ବାରେ ଦେଇ ମନ। ବିଷୟ ଆଡ଼କୁ ଏବେ ବଲିଗଲା ମନ। ବଲିଗଲା ମନ ଭୋଲା, ବଲିଗଲା ମନ। ତେଣୁକରି ମୂଢ଼ମନ। ଆଜ୍ଞାଙ୍କର ମନସ୍କାମନା ପରିପୂର୍ଣ୍ଣ କରନ୍ତୁ ଶ୍ରୀ ସତ୍ୟନାରାୟଣ। ବୋଲ ମନ ପ୍ରେମାନନ୍ଦେ ଏକବାର। ହରି ହରି ବୋଲା। ତାଙ୍କର ଦୁଃଖ ଯାଇ ସୁଖ ପରିପୂର୍ଣ୍ଣ କରନ୍ତୁ ନାରାୟଣ ଏକବାର। ହରି ହରି ବୋଲା। ତାଙ୍କ ଚଲା ପଥରେ କୁସୁମ ବୃଷ୍ଟି କରିଥାନ୍ତୁ। ବୋଲ ମନ ପ୍ରେମାନନ୍ଦେ ଏକବାର। ହରି ହରି ବୋଲା। ଆହୁରି ଆନନ୍ଦ ସାଗର ଏକବାର ହରି ହରି ବୋଲା। ହେଲେ ଧନରେ, ହଁ, ହଁ। ଆସିବ ଖଣ୍ଡେ କଣ? କଣ ଆସିବ? ଆସିବ ଖଣ୍ଡେ ଓଡ଼ିଶୀ। ଆଚ୍ଛା, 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 ଆଚ୍ଛା। ଆସିବ ଖଣ୍ଡେ ଓଡ଼ିଶୀ। କାଇ ଜାଣିଲେ? ଓଡ଼ିଶୀ। ନହେଲେ? ଉଡ଼ି ଯାସି। ନ ଆସ, ନ ଆସ ଶ୍ୟାମ। ଆଉ ଏଣିକି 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 ନ ଆସ, ନ ଆସ ଶ୍ୟାମ। ଧରୁଛି ଚରଣ ପ୍ରଭୁ। ଧରୁଛି ଚରଣ ପ୍ରଭୁ। ଧରୁଛି ଚରଣ ପ୍ରଭୁ। ଚରଣ ପ୍ରଭୁ। ନିକି ନ ଆସ, ନ ଆସ ଶ୍ୟାମ, ଆଉ ଏଣିକି ନ ଆସ, ନ ଆସ ଶ୍ୟାମ, ଆଉ ଏଣିକି ନ ଆସ, ନ ଆସ ଶ୍ୟାମ। ହେ ସଟଳ ପଟକାହ୍ନା, ନିକୁଞ୍ଜ ହେଲାଣି ମନା। ହେ ଝଟ ଲମ୍ପଟ କାହ୍ନା, ନିକୁଞ୍ଜ ହେଲାଣି ମନା। ଆଉ ନ ଯିବି ଯମୁନା। ଆଉ ନ ଯିବି ଯମୁନା। ଆଉ ନ ଯିବି ଯମୁନା। ଆଉ ନ ଯିବି ଯମୁନା। ନୀର ଆଣିକି ନ ଆସ, ନ ଆସ ଶ୍ୟାମ, ଆଉ ଏଣିକି ନ ଆସ, ନ ଆସ ଶ୍ୟାମ, ଆଉ ଏଣିକି ନ ଆସ, ନ ଆସ ଶ୍ୟାମ। ତୁମ୍ବ ଲାଗି ଚିନ୍ତାମଣି ହେଲି ବ୍ରଜ ତରଙ୍ଗିଣୀ। ବସିଥିଲି ଗୃହେ ଆସି। ବସିଥିଲି ଗୃହେ ଆସି। କାଲ ଫଣିକେ। ନ ଆସ, ନ ଆସ ଶ୍ୟାମ, ଆଉ ଏଣିକି। ନ ଆସ, ନ ଆସ ଶ୍ୟାମ, ଆଉ ଏଣିକି। ନ ଆସ, ନ ଆସ ଶ୍ୟାମ, ଆଉ ଏଣିକି। ନ ଆସ, ନ ଆସ ଶ୍ୟାମ। ନ ଆସ, ନ ଆସ। ଆଉ ଏଣିକି। ନ ଆସ, ନ ଆସ ଶ୍ୟାମ, ଆଉ ଏଣିକି।